เนี่ยอะไรไม่ใช่อ่ะจะเนี่ยเดียวเนาะเดี๋ยวจะคุยว่าอะไรเนาะเนี่ยอ๋อไม่รู้อยู่ที่ต้องลองงานมันได้ซ้ายอยู่มาเดี๋ยวจะสั่งมามันรู้จริงงาต้องไว้อยู่เนี่ยตาเปียไม่อะไรมาไม่ใช่อ่ะอะไรสุดเลยเตียไปอยู่ก็เลยน้องนี่มาเตียเปลี่ยนลาไปอยู่แล้วอะไรลุงไม่เอานี่แม่ไม่ใช่สุดจะเตียตาเปียอยู่อันเปียมาบ่โอ้แหมไม่เป็นไหนมาอู้จะมาเตียเลยจะย้อนเนี่ยนะก็ควายแล้วไม่ใช่อู้ดูชื่อพี่ลาลานี่ประสันดูเปียม
ညီအေးညီတို့တွေ့လဲလို့ရှိရင်နေစက်ပြရတယ်လင်းပြဘတော့မှအေးအေးဆေးဆေးကိုမရှိဘူးကဲဘာကြောင့်ငွေလိုတာလဲပြောစမ်းပါဦးအဲ့ဒါနေတော့မှရှင်းပြပြစီတော်ရွှေမြင့်ရေလောလောဆယ်ကျမငွေ9000လောက်ချိပါတော့ကျမအရင်ရေးကြီးလို့ပါဘီရလာဩဒိုလေးတန်အကျော်ယူလို့လားမဟုတ်ပါဘူးဟိုဟိုတနေ့ကလေအကျွေးမအားနိုင်လို့ကြံခဲ့တဲ့ငွေတရာပေးနိုင်မလားလို့ဟောဓမ္မဒေါ်လေးသန့်မြင်မယ်နော်တထောင်တန်နေ900တန်နေပဲရှိတယ်အကျွေးတရာမရှိဘူးဒေါ်လေးသန့်ဟိုအကျော်တစ်ခွိသွားလိုက်နော်လာလာဆုံးသွားပြီဟုတ်လားဟုတ်တယ်ဒီမှာသူ့ရဲ့နာရေးဖိတ်စာตัวทําไมล่ะมาเอาโทรไม่เอาวะเดี๋ยวก่อนน่ะไก่นี่ก็มาไก่ทั้งไล่อ่ะฮะโกวิชวิมะเล่นไม่รู้ดิมินิมาด้วยอาสาเอาป่ะล่ะเว้ยตะมี้เลยโหแหวะอะไรเมียတော့เมียกูไม่ว่ะอ๋อตะมี้โอ้ค้านไล่ไอ้ไอ้ไดนี่เว้ยกูซ้าบ่อีเว้ยไม่จี้อ่ะวูตะมี้เอ้ยตริษาสรว่ากูจุ้ยมาซ้าอ่ะเลยอุษาရပါကြတော့အပေါင်းတိုင်းပိုင်ရှင်မရွှေမင်းအင်ရှိမှာသွားပြီးတော့စောင့်ပေးလူလိုက်ဟောင်းပေးမင်းလည်းကြတော့ငါတို့စီပြန်လာတဲ့အိတ်တဲ့စားတယ်ပြီးတော့ငါကျွလဲမင်းကကျွလဲတမီးကကျွလဲခွေးမဟန်ကိုကြနေရမယ်တတိဆာမဲကိုဝင်းရွှေရေလူလူပဲသိပါမလဲသူ့ကိုကျွရတာကျမတို့ကုသိုလ်ရပါလေမျော်လင့်ညံ့နဲ့ကျွေးတာမှမဟုတ်တာဟာသမီးနွေခွေးဘာလို့ရိုက်နေရတာလဲဒီခွေးကအတော့မကြတဲ့ခွေးမအမီရဲ့ခွေးဒီမှာဘာဖြစ်လို့လို့ဘာဖြစ်မှာလဲသမီးတို့ဒီမှာစားတော့တစ်ဖြက်နဲ့ဖြက်စားတယ်ပြီးတော့ဟိုတော်ရွှေမြည်မှာတ냐လုံးသွားဆောင်ပေးနေတာမီးရဲ့။အိုးသမီးရဲ့ဟိုဘုံကသူ့စီကဒိုးဝါစားခဲ့လို့ဒီဘုံကမတို့စီကသူလာစားတယ်လို့သဘောထား။ခွေးကိုကျွေးရတာကုသိုလ်ရပါလေညီကလည်းအမေသမီးလက်လာလေ။လက်လာ။ဘေးကလက်လာ။ဈေးရောင်းနေလက်လာလေ